ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དང་གོ་མ་ན་གཙོ་བོ། དེ་རིང་ང་དང་ཡང་སྐྱར་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུངས་ཏེ་ཀ་བོ་ང་དང་སྤྱི་སྡོམ་དྲུག་གི་ཐོག་ནས་ད་ཐར་རྒྱན་པོ་གསུང་བ་མཛད་ད་ནོག་གསུངས་པ་སང་། དེ་ནས་ནི་ང་དང་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་གསུངས་ཏེ་ད་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པའོ། དེ་ནི་ཀ་ཟུག་ཡོད་དེ་ནོག་དེ་འོང་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་ཀྱིས་དེ་ནི་མདོ་ཏིང་ངེ་འཛིན་རྒྱལ་པོའི་ནང་ང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུང་བ་མཛད་དེ། འོ་ད་དེ་ཙོགས་དེ་ནི་ང་དང་སངས་རྒྱས་སི་མདོ་ལུང་མང་པོ་ནང་དེ་ན་ཙོགས་རིགས་པའི་ཐོག་ནས་ང་དང་བསམ་བློ་བཏང་སྟེ་ཁྱེར་ན་ཡང་ད་བདེ་བར་གཤེགས་པའི་སྙིང་པོ་ཟེར་མཁན་པོ་སེམས་ཅན་ཚང་མ་ལ་སངས་རྒྱས་ཐོབ་ཅེས་ཅན་ནི་ནུས་པ། སངས་རྒྱས་ཅེས་ཅན་ནི་རྒྱུ་ས་བོན། འོ་ད་དེ་ནི་ང་དང་ཡང་ན་སངས་རྒྱས་ཅེས་ཅན་ནི་སྟོབས། ཡང་མིན་ན་སངས་རྒྱས་ཅེས་སི་དེ་ནི་ང་དང་ད་ཁོ་སེམས་ཅན་ནི་རང་བཞིན་ལ་ཁོ་རང་ང་དང་སྐལ་བ་ཡོད་མཁན་ཅིག་ཡིན་ནོག་གསུང་བ་མཛད་དེ། འོ་ད་དེ་བོ་མདང་ང་ལ་ལེའུ་དང་པོའི་ནང་གསུང་བ་མཛད་ཀྱག། ད་དེའི་སྟེང་ནས་དེ་ནི་ང་དང་ལེའུ་གཉིས་པའི་ནང་དེ་ནི་རྟེན་ནི་མི་ལུས་རིན་ཆེན་མཆོག་གསུང་བ་མཛད་དེ། ད་དེ་ཙོགས་ཏེ་ང་དང་ད་ས་བོན་ནས་ཙོགས་པོ་ཡོད་ན་ཡང་ནས་པོ་ང་དང་ཞིང་བཟང་པོ་ཞིག་གི་ཁ་བཏབ་སྟེ་མེད་ནི་འབྲས་བུ་རྒྱལ་ལ་སྨིན་ན་མ་ནོག་པ། འོ་ན་ཙོགས་པ་ད་སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ་ཡིན་ནོག་པ། ཡིན་ནའང་དེ་ནང་ནའང་སངས་རྒྱས་ཀྱི་གོ་འཕང་རིན་པོ་ཆེ་འབྲས་བུ་ཕུན་སུམ་ཚོགས་པ་ཐོབ་ཅེས་སི་ཕི་ཡ་ད་སུ་ཡ་ཡོང་དགོས་ས་ནོག་ཟེར་ན་དེ་ནི་ང་དང་བདེ་གཤེགས་སྙིང་པོའང་ཁྱེར་ཏེ་ན། ད་སངས་རྒྱས་སི་ཆོས་སི་ཚིར་ཀ་བོ་ནི་ཁ་འགྲུལ་ཐུབ་མཁན་ནི་དེ་ནི་དེ་ཟུག་གི་ཆ་རྐྱེན་མ་བཟང་པོ་ཅན་ཅིག་ག་ཟུག་ང་དང་ཡིན། ད་རྟེན་ནི་མི་ལུས་རིན་ཆེན་མཆོག་གསུང་བ་མཛད་དེ་ད་མིའི་ལུས་རྟེན། ལུས་དལ་འབྱོར་རྣམ་གཉིས་དང་ལྡན་པ་སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་ལུས་རྟེན་ཕུན་སུམ་ཚོགས་པ་ཞིག་གི་ཁ་ཡོང་དགོས་ས་ནོག་ཟེར་ཏེ་འོ་ད་དེ་བོ་གསུང་བ་མཛད་དེ་ནོག། དེ་སྐྱོད་པ་ས་ན་ད་རྟེན་མི་ལུས་རིན་ཆེན་གསུང་བའི་གནས་སྐབས་སུ་ན། དལ་བ་དང་ནི་འབྱོར་བ་དང་། ཡིད་ཆེས་འདོད་དང་དང་བ་སྟེ། ལུས་ནི་གཉིས་དང་སེམས་ནི་གསུམ། དོན་ལྔ་ཡིས་ནི་རྟེན་མཆོག་བསྡུས། གསུངས་ཏེ་དེ་ང་དང་དོན་དག་ལྔའི་ཐོག་ནས་ད་མི་ལུས་རིན་པོ་ཆེ་ཡིན་མཁན་པོ་གསུང་བ་ནོག། སྐྱོད་པ་སང་དེ་ན་ནི་མདང་ང་ལ་ང་དང་ལུས་དལ་འབྱོར་རྣམ་གཉིས་དང་ལྡན་པ་ཞུ་མཁན་པོ་དེ་ང་དང་ཞུ་ཚར་ཏེ། ད་དེ་རིང་འི་ཁ་ནས་ང་དང་གཙོ་བོ་སེམས་དད་པ་རྣམ་གསུམ་དང་ལྡན་པ་གསུང་བ་མཛད་དེ་གནས་སྐབས་ན་ང་ཡིན་ནོག་ཅུ། དེ་སོང་པ་ས་ན་མདང་ང་ལ་ང་དང་ལུས་ནི་གཉིས་དང་གསུངས་ཚར་མཁན་པོ། དེ་ནི་ཁ་ཟུག་ང་དང་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་མཁན་པོ་ཡིན་དགོས་ས་ནོག། ད་དེ་རིང་སེམས་ནི་གསུམ་གསུང་བ་མཛད་དེ་གནས་སྐབས་སུ་ན་ང་ད་སེམས་དེ་ནི་ང་དང་སྣ་ཁ་གསུམ་ཡོང་དགོས་ས་ནོག། ད་དེ་སེམས་པོ་ཅི་ནོག་ཟེར་ན་མཉམ་པོ་དེ་སེམས་པོ་དེ་ནི་དད་པ་དེ་ནི་ང་དང་དག་སྣང་ཅན་ནི་སེམས་ཅིག་ཡིན་དགོས་ས་ནོག་གསུང་བ་ནོག། ད་དེ་བའི་ནང་ནས་ཡང་གཙོ་བོ་དེ་ནི་ང་དང་གོ་མ་སྤྱི་ཡོངས་སི་ཐོག་པ་ཁ་ན་ད་དད་པ་ཟེར་མཁན་པོ་མ་ཁག་ཆེན་མོ་ཡིན་ནོག་ཟེར་ཏེ་དེ་བོ་གསུང་བ་ནོག། འོ་ད་དེ་གསུང་ཚུལ་བོ་ལ་དེ་ནི་ང་དང་ཕྱག་དཔེའི་ནང་དེ་བོ་འདུག་པ་ལེ། ད་ དད་པ་མ་ནེ་ཁག་ཆེན་མོ་ཡིན་ནོག། ད་དེ་བོ་ལ་དེ་ནེ་ག་ཟུག་ང་དང་དེ་ལྟར་བྱེད་པ་ལ་ཡང་དད་པ་དགོས་ཏེ། དད་པ་མེད་ན་དཀར་པོའི་ཆོས་རྒྱུད་ལ་མི་སྐྱེ་གསུངས། ད་དེ་ལྟར་ཟེར་ན་མཉམ་པོ་མདང་ང་ལ་ང་དང་ཞུ་ཚར་མཁན་པོ་ཞུ་ནོག། གའོ་དེ་ནེ་ང་དང་ཡིན་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་། སྐྱེས་བུ་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་བ་ག་ལ་འགྱུར། ཟེར་ཏེ་གསུང་བ་མཛད་མཁན་ནང་བཞིན་ནི། ད་ང་དང་ཚང་མ་དེ་ནེ་ག་ཟུག་གོ་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་ན་དེ་ནེ་དེ་བོ་ཁྱེད་དེ་ན་མ་ཐོབ་ཅེས་ལ་ཁག་པོ་ཡིན་མཁན་དང་ཐོབ་ན་ནི་བདེན་པའི་རང་ང་དང་མ་ནུས་པ་ཅན་ཅིག་སྟོབས་ཅན་ཅིག་ཡིན་ནོག། འོ་ད་དེ་ཙོགས་སེ་ནུས་པ་ཡོད་མཁན་པོ་ལ་དེ་ནེ་ང་དང་སྐྱེས་བུ་འབྲིང་སྐྱེས་བུ་རབ། དེ་ནེ་ང་དང་སྐྱེས་བུ་ཐ་མ་ཟེར་ཏེ། འོ་ད་དེ་ཟུག་ང་དང་སྣ་ཁ་གསུམ་གསུང་བ་མཛད་དེ་འདུག་པ། ད་དེ་ཟུག་གི་དེ་ནེ་ང་དང་ཡོད་དེ་ནོག་གསུངས་པ་སང་། ད་དེ་ནང་ནེ་ང་དང་གཙོ་བོ་བདག་སེམས་ཡི་རང་ག་ཟུག་ང་དང་ཆ་རྐྱེན་ཚང་སྟེ་ཡོད་པའི་གནས་སྐབས་ཟེར་ན་ཙམ་ཉན་མཁན་དེ་ནེ་རང་ངི་ལུས་ངག་ཡིད་གསུམ་དགེ་བའི་ཐོག་ང་དང་བཀོལ་དགོས་ས་ནོག། འོ་དེ་གསུངས་པ་སང་ནི་ད། མདང་སྤྱོད་འཇུག་གི་ནང་ང་མི་འོ་ཅོག་གི་ལུས་འདི་ནི་བཀོལ་བར་བྱ་བ་ཉིད་དུ་ཟད་ཟེར་ཏེ་གསུང་བ་མཛད་དེ་འདུག་པ། འོ་ད་བདེན་པའི་ང་དང་རང་ཡོད་མཁན་ནི་ལུས་ངག་ཡིད་གསུམ་ནུས་པ་ལྡན་ཏེ་ཡོད་མཁན་པོ་ཙམ་ཉན་མཁན་དགེ་བའི་ཐོག་པའི་རང་ང་བཀོལ་ཏེ་ནང་ང་དང་དེ་བོ་ནུས་པ་བོ་མེད་མཁན་ཅོ་དགོས་ས་ནོག། སོང་མ་ང་དང་ཧ་མ་གོ་མཁན་གུན་ནི་ད་མི་དགེ་བའི་ཕྱོགས་རྐྱང་རྐྱང་དེ་བོའི་ཐོག་ང་དང་རང་ངི་གཟུགས་སྟོབས་པའི་ནུས་པ་བོ་ཚང་མ་མེད་མཁན་ཅོ་ནོག་པ། གསུངས་པ་སང་ནི་དཔེ་གི་ཞུས་ན་ག་ཟུག་ང་དང་གོ་མ་གོ་མ་རང་བདེན་པའི་ཆོས་ཤིག་རྒྱལ་ལ་ཞིག་ཆེན་བསམ་ན་ཙམ་ཉན་མཁན་གཞོན་གཞོན་ནི་དུས་ལ་མཛད་དགོས་ཤེས་མ་ཁག་ཆེན་མོ་ཡིན་ཅེས་འདུག་པ། གཞོན་གཞོན་ནི་དུས་ལ་མཛད་ན་ཅི་ཕི་ཁག་ཆེན་མོ་ཡིན་ཀྱག་ཞུ་ན་གཅིག་ད་ང་དང་བདེན་པའི་རང་རང་ངི་སེམས་མི་ཐོག་པའི་ཁ་ནེ་བསམ་བློ་བཏང་སྟེ་ཁྱེར་ན་ཡང་སེམས་པ་མ་རིག་པ་གྲུང་པོ་ཡོད་མཁན་ཅིག་རིག་པ་མ་རྒྱལ་ལ་ཡོད་མཁན་ཅིག་ཡིན་ནོག། དེ་ན་རིག་པ་རྒྱལ་ལ་ཡོད་ན་དེ་བོའི་ཁ་ནེ་དྲན་ཤེས་ཚང་མ་བརྟན་པོ་ཞིག་ཡོད་དེ་ནོག། དེ་ནེ་དེ་ན་བའི་རྗེས་ཏེ་ང་དང་ཆོས་པོའང་ཙམ་ཉན་མཁན་བསམ་པ་བོ་ཆོས་སི་ཐོག་ག་བཏང་ཉན་ཅེས་སི་ནུས་པ་ཡོད་དེ་ནོག་པ། དེ་མ་ཚད་པའི་རང་ཆུང་ངུ་ནེ་གནས་སྐབས་སུ་ན་ཆོས་ཅོ་ཅེས་ལ་གོམས་ས་ན་རང་གཟུགས་པོའི་ཤུགས་ཙམ་ཞིག་ཡོད་ནའང་དེ་ཚང་མ་ཆོས་སི་ཐོག་པའི་ཁ་ང་དང་བཀོལ་ཉན་ཅེས་ཡིན་ནོག་པ། ཡིན་ནའང་ང་དང་དེ་ནེ་བདེན་པའི་ཁོ་འཇིག་རྟེན་ནི་ནང་ང་ཅི་ཆོག་བསམ་བློ་མ་ནེ་རྒྱལ་ལ་བཏང་མ་ཤེས་མཁན་པའི་རྗེས་ཏེ་ཆུང་ངུན་ཡོད་ཙ་ན་རང་སེམས་མི་བསམ་བློ་རྒྱལ་ལ་ཡོད་ཙ་ན་རྐྱང་དེ་ནེ་ང་དང་འཇིག་རྟེན་ནི་སློབ་སྦྱོང་ཅིག་གི་ཁ་མ་ནེ་འཇིག་རྟེན་ལས་འདས་པའི་ཆོས་སི་སློབ་སྦྱོང་ཅིག་དེ་ཙམ་ཞིག་ང་དང་ཐོབ་ཐུབ་པ་མི་རུ་བ། དེ་མ་ཚད་པའི་དེ་ནེ་ང་དང་ངི་གཟུགས་པོ་ན་ཙམ་ཞིག་ཁྱུད་ཡོད་ཙམ་ཞིག་གཟུགས་པོ་ཤུགས་ཡོད་དེ་བོའི་ཆུང་ངུན་པའི་གནས་སྐབས་སུ་ན་ད་འཇིག་རྟེན་ནི་ལས་ཤིག་གི་ཐོག་པའི་ཁ་བཀོལ་ཏེ་དེ་ཤུགས་པོ་མེད་མཁན་ཅོ་ཆ་ཅེས་ཤིག་མེད་ནེ་གཞན་ང་དང་ངི་ཆོས་སི་ཚིར་ཁ་བོ་ནེ་ཁ་ཡོངས་ཏེ་བདེན་པའི་རང་གཟུགས་པོའི་ཁ་ནེ་ཁྱེར་ཏེ་ན་ཙམ་ཉན་མཁན་ང་དང་ཕྱག་མ་ནེ་མ་མང་པོ་ཕུལ་ཏེ་གཟུགས་པོའི་ཁ་ནེ་ང་དང་ངི་དེ་ན་ཚོ་ཁ་འདོན་དགེ་སྦྱོར་མཛད་དེ། ཡང་ང་དང་སེམས་མི་ཐོག་པ་ཁ་ནེ་བསམ་བློ་རྒྱལ་ལ་བཏང་སྟེ་ལུས་ངག་ཡིད་གསུམ་མི་དེ་སྒྲིབ་པ་ཚང་མ་སྦྱོང་ཅེས་སི་ཐབས་ལ་ང་དང་རྒྱལ་ལ་ཅོས་ཏེ་མཛད་ཐུབ་པ་མི་རུ་བ། འོ་དེ་སོང་པ་བདེན་པའི་ཅོ་ན་དེ་ནེ་ང་དང་ཆུང་ངུ་ནེ་ཡོད་པའི་གནས་སྐབས་སུ་ན་རང་གཟུགས་པོ་ཁྱུད་དེ་གནས་སྐབས་སུ་ན་བསམ་བློ་ང་དང་རིག་པ་རྒྱལ་ལ་ཅིག་ཡོད་དེ་གནས་སྐབས་སུ་ན་ཆོས་སི་ལ་ང་དང་ཚིར་ཁ་བོ་ནེ་ཁ་ཡོངས་ཏེ་རྒྱལ་ལ་མཛད་ཐུབ་པ་ན་འོ་ད་དེ་བོ་མ་འཇིགས་པོ་ན་ང་ཅན་སྤུས་ཀ་དག་པོ་འགྱུར་རེད་ཀྱག། འོ་དེ་སྐྱོད་པ་སང་ན་ད་ང་དང་ཙམ་ཉན་མཁན་དགེ་བའི་ལས་ལ་ང་དང་བཀོལ་དགོས་ས་ནོག་གསུངས་སེ་ད། འོ་དེ་བོ་མ་ནེ་ཁག་ཆེན་མོ་ཡིན་ཀྱག་ཅུ། ཡིན་ནའང་ང་དང་དེ་ཆུང་ཙ་ན་དགེ་བའི་ལས་ལ་མ་ནེ་མ་བཀོལ་བ། དེ་ནེ་དོན་དག་མེད་མཁན་ནི་ལས་ཤིག་གི་ཁ་རྐྱང་བཀོལ་ཏེ། ནེ་ང་དང་ལོ་འགྲིག་ཙམ་མཐོན་པོ་སོང་ཚར་བའི་སྟིང་ནེ་འོ་ད་ང་ཆོས་ཤིག་ཅོ་དགོས་ཤེས་རག། དེ་ནེ་ནམ་ཆོག་གི་མི་ཚོར་རིན་ཅིག་ནང་མིག་གིས་མི་མཐོང་རིན་ཅིག་ནང་ང་དང་གཟུགས་པོ་ཚང་མའི་ཀ་བོ་ཁྱེར་ཏེ་ན་པུས་མོ་ཚང་མ་ལྡེ་མོ་མ་ལྡེ་རིན་ཅིག་ནང་འོ་དེ་ནེ་དེ་བའི་གནས་སྐབས་སུ་ན་ད་ང་ཆོས་ཅོ་ཨེ་ཆོས་ཤིག་སལ་ཟེར་ཏེ་ཡོང་ན་དེ་བོ་འགོར་སོང་སྟེ་ནོག་པ། ཀ་བོ་ང་དང་ནམ་ཆོག་གི་ཚོར་རེ་གནས་སྐབས་སུ་ན་ཆོས་རྒྱལ་ལ་ཅིག་ཐོས་པ་ཅོ་མ་ཉན། མིག་གིས་མཐོང་ཙ་ན་ཆོས་རྒྱལ་ལ་ཅིག་ང་དང་ཀློག་མ་ཉན། དེ་ན་ཚོ་རང་བསམ་བློ་རྒྱལ་ལ་ཞིག་ཡོད་པའི་རིག་པ་དྲང་པོ་ཞིག་ཡོད་པའི་རིག་པ་སྤྱང་པོ་ཞིག་ཡོད་པའི་གནས་སྐབས་སུ་ན་ཆོས་སི་སིར་ཀ་བོ་ནས་ཁ་ཡོང་མ་ཉན་པ། དེ་ནས་ང་དང་འཇིག་རྟེན་ནི་ལས་ཀྱང་ཀྱང་ན་མགོ་འཐོམས་སེ་འདུག། ད་ཨི་བའི་དུས་པའི་ཁ་ང་དང་མ་ཁྱུད་ཟ་ན་མ་ལྡང་ཟ་ན་ད་ཆོས་སི་སིར་ཀ་བོ་ནས་ཁ་ཡོང་མོལ་ན་འོ་ད་དེ་བོ་ང་དང་འགོར་སོང་སྟེ་ནོག། དེ་སོང་པ་སང་ཙམ་ཞིག་ང་དང་ནུས་པ་ཡོད། ཙམ་ཞིག་ཤུགས་ཡོད། བསམ་བློ་རྒྱལ་ལ་ཙམ་ཉན་མཁན་དང་ཉན་ན་རིག་པ་ཆུང་ངུན་ཙ་ན་ཙམ་ཞིག་རྒྱལ་ལ་ཡོད། འོ་དེ་ན་ཚོ་བ་རང་གཟུགས་པོའི་ཁ་ཁྱུད་ཙམ་ཞིག་རྒྱལ་ལ་ཡོད། ད་དེ་བའི་གནས་སྐབས་ལ་མེད་ཀ་མེད་དེ་ང་དང་ཆོས་སི་ཚིར་ཀ་བོ་ལ་བདེན་པའི་ཡོང་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། འོ་དེ་སོང་པ་སང་བཀོལ་བར་བྱ་བ་ཉིད་དུ་ཟད་ཟེར་ཏེ་ད་དེ་ཟུག་གི་ཞིག་གི་ཐོག་ནས་ང་དང་ད་དགེ་བ་སྒྲུབ་ཅེས་སི་ཕི་ཡ་གཡོག་པོའི་ཚུལ་ལ་དེ་ང་དང་བཀོལ་མཁན་ཚོ་བ་བཀོལ་དགོས་ས་ནོག་ཟེར་ར་ལུས་ངག་ཡིད་གསུམ་པོ་དེ་ཐོག་བཀོལ་དགོས་ས་ནོག་གསུངས་ནོག། ད་དེ་ཟུག་གི་དེ་ནི་བཀོལ་ཅེས་ཤིག་གི་ཕི་ཡ་དེ་ནི་མགོ་མ་ཅི་དགོས་ས་ནོག་ཞུ་ན། བྱེད་པ་ལ་ཡང་དད་པ་དགོས་ཏེ། ད་དེ་ཟུག་ག་དེ་ནི་ང་དང་ལུས་ངག་ཡིད་གསུམ་རང་ཆོས་སི་ཐོག་བཀོལ་ཡིན་བསམ་ན་ཡང་དད་པ་ཟེར་མཁན་པོ་མེད་ཀ་མེད་དགོས་ས་ནོག། རང་སེམས་མི་ཐོག་དད་པ་རྒྱལ་ལ་ཞིག་མེད་ད་ཅིག་ནང་ཆོས་དགེ་བ་སྒྲུབ་ཡིན་ཟེར་ན་དེ་བོ་ཉན་ཅེས་མ་ནི་མེད་ཀྱག་གསུངས་ནོག། ད་གསུངས་པ་ས་ནི། དགོས་ཏེ་དད་པ་མེད་ན་དཀར་པོའི་ཆོས་རྒྱུད་ལ་མི་སྐྱེ་གསུངས། ད་དད་པ་ཅི་ཟེར་ན་དགོས་ཤེས་ཁག་ཆེན་མོ་ནོག། གལ་ཏེ་དད་པ་ག་ང་དང་རྒྱལ་ལ་ཞིག་ཡོང་བ་མེད་ན། འོ་དེ་ནི་ང་དང་ཆོས་དཀར་པོའི་ཆོས་དགེ་བ། ཡང་ན་ང་དང་བླ་མའི་ཚིར་ཀ་བདེ་མོ་ནས་ཁ་རྒྱལ་ལ་ནས་ཁ། ཚེ་འདི་ནང་ཕྱི་མ་གཉིས་ཀའི་ནང་ཕན་ཐོགས་ཅེས་ཅན་ནི། འོ་ད་དེ་ཚོ་ལམ་ང་དང་བཟང་པོ་ནས་ཁ་ཡོང་ཅེས་ལ་མ་ནི་ང་དང་ཉན་ན་ཁོ་རང་མ་ནོག་གསུངས་པ་སང་། དེ་འོ་ནས་ཡོང་ཅེས་སི་ཁ་ཉན་ཅེས་ནང་སེམས་མི་ཐོག་པའི་ཁ་ཁྱད་རྒྱལ་ལ་སླེབས་ཅེས་སི་ཚིར་ཀ་འོ་ནས་ཁ་མགོ་མ་དེ་ནི་ང་དང་དད་པ་རྒྱལ་ལ་ཞིག་ཡོང་དགོས་ཤེས་ཡོད་དེ་ནོག། དེ་ལྟར་ཡང་འཕགས་པ་ཆོས་བཅུ་པའི་མདོ་ལས། ད་དེ་ཨིན་མཁན་པའང་དེ་ནི་ཀ་ཟུག་ག་སངས་རྒྱས་སི་འཕགས་པ་ཆོས་བཅུ་ཡི་མདོ་ཡིན་ན་དེ་བོ་གསུངས་སེ་འདུག། ཅི་ནོག་ཞུ་ན་དད་པ་མེད་པའི་མི་རྣམས་ལ་དཀར་པོའི་ཆོས་རྣམས་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལ་མྱུ་གུ་སྔོན་པོ་ཇི་བཞིན་ནོ། ཞེས་གསུངས་པ་དང་། ད་ཡི་བའི་ནང་ནས་དཔེ་ནང་དོན་དག་གཉིས་ཀའི་ཐོག་པའི་ཁ་ནས་གསུངས་པ་ཀྱག། ད་མགོ་མ་གའོ་ང་དང་དོན་དག་པའི་ཁ་ནས་ད་ནང་པ་སངས་རྒྱས་པའི་ད་ཆོས་ཆོ་ག་རེ་མགོ་མ་ནས་ང་དང་དེའི་ཚིར་ཀ་བླ་མའི་ཁ་ནས་ཡོང་ཅེས་ལ་དེ་ནས་དཀོན་མཆོག་གསུམ་ང་དང་སྐྱབས་འགྲོ་ཡང་དག་ག་ཁས་ལེན་ཏེ་དེ་ནས་སྐྱབས་གནས་ཡང་དག་ཡིན་མཁན་སྟོན་པ་བཀའ་དྲིན་ཅན་དེ་ནས་ང་དང་སྐྱབས་སྟོན་པ་པོ་ཆོས་དཀོན་མཆོག་དེ་བས་སང་དེ་ནས་མ་ཁག་ཆེན་མོ་ཆོས་སྐྱབས་ངོ་དགེ་འདུན་དཀོན་མཆོག་ཞུ་མཁན་པོ་དེ་བས་དེ་ནས་བླ་མ་ཁྲིད་ད་མཛད་མཁན་ནི་སྐྱབས་སུ་གྱུར་པའི་ཟླ་གྲོགས་གསུང་བ་མཛད་དེ། འོ་ད་དེ་སུ་མ་དེ་ནས་ང་དང་དད་པའོ་མེད་ཀ་མེད་ཅོ་དགོས་ས་ནོག་ཞུ་ནོག་ད། ཅི་ཡ་ཞུ་ན་ང་དང་ནང་པ་སངས་རྒྱས་པའི་ཆོས་སི་ཚིར་ཀ་བོ་ན་ཁ་ཡོང་བ་ན་མེད་ཀ་མེད་དེ་ནི་ང་དང་མཆོག་གསུམ་ལ་དད་པ་ཟེར་མཁན་པོ་མེད་ན་འོ་ད་དེ་ཙོགས་དེ་ནི་ང་དང་སངས་རྒྱས་དཀོན་མཆོག་དེ་ནི་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཀ་དད་པ་མེད་མཁན་ནི་མི་ཀུན་ཞུ་ནོག། མི་རྣམས་ནི། ད་དགེ་བའི་ལས་བཟང་པོ་དེ་ནི་ང་དང་ཚིར་ཀ་བོ་ནས་ལྟ་ན་མཛད་མཁན་ནི་དེ་ནི་ཆོས་རྒྱལ་ལ་ཞིག་ཅོས་ཏེ་དེའི་ཆོས་སི་དེ་ནི་ང་དང་བྱིན་རླབས་ཚང་མ་དེའི་ཆོས་སི་དོན་དག་ཚང་མ་དེའི་ཆོས་སི་ཚིར་ཀ་བོ་ཚང་མ་རང་རྒྱལ་ལ་ཞིག་ཅོས་ཏེ་སེམས་མི་ཐོག་པ་ནས་ཁྱེར་ཉན་ཅེས་ཅན་ཅིག་ཡོང་ང་ནོག་ཟེར་ན་དེ་བོ་ཡོང་ང་མ་ནོག་གསུངས་པ་སང་ད་དེ་བླ་མའི་འགྲུལ་མཁན་ནི་མི་ཀུན་ནས་དེ་ནི་ང་དང་དེ་ཙོགས་ཆོས་སི་ཚིར་ཀ་ལྡེ་མོ་རྒྱལ་ལ་ཅོས་སེ་ཆ་མི་ཐུབ་ཅེས་ཤིག་ནང་བསམ་བློ་རྒྱལ་ལ་བཏང་མི་ཤེས་ཤིག་ནང་སེམས་མི་ཐོག་པའི་ཁ་ནས་ག་ཟུག་ཞིག་ག་བསམ་པ་བཏང་དགོས་ཤེས་ཟེར་མཁན་པོ་བསམ་པ་རྒྱལ་ལ་ཅོས་ཏེ་ཡོང་ཐུབ་པ་མ་ནོག་གསུངས་པ་སང་མི་སྐྱེས་ཏེ་ཞུ་ནོག། ད་དཔེར་ན་མི་སྐྱེས་ཏེ་ཞུ་ན་མཉམ་པོ་དེ་བོ་དེ་ནི་ང་དང་དོན་དག་པོ་དེ་བོ་གསུང་བ་མཛད་དེ་ད་དཔེར་ན་ག་ཟུག་གི་ནོག་ཞུ་ན། ག་ཟུག་ཨ་ཅི་ཕི་ཡ་དེ་ནི་ང་དང་སྐྱེ་ཐུབ་པ་མེད་ཀྱག་ཞུ་ན་ས་བོན་མེ་ཡིས་ཚིག་པ་ལ། ཅི་ཡ་ཞུ་ན་དེ་ནི་གལ་ཏེ་སྐད་ང་དང་མྱུ་གུ་སྔོན་པོ་སྐྱེ་ཅེས་ཅན་ནི་ས་བོན་པོ་མེས་ཚིག་སྟེ་ཡོད་ན་ཞུ་ནོག། མེས་ཚིག་སྟེ་ཡོད་མཁན་ནི་ཀའོ་ང་དང་ས་བོན་ནི་སྣ་ཞིག་ཞིང་ངི་ཁ་བཏབ་ན་དེ་བའི་ཁ་ནས་ང་དང་མྱུ་གུ་སྔོན་པོ་སྐྱེ་ཅེས་ཡིན་ནོག་ཟེར་ན་དེ་བོ་མྱུ་གུ་སྔོན་པོ་སྐྱེ་ཅེས་མེན་ནོག། གསུངས་པ་སང་ས་བོན་མེས་ཚིག་སྟེ་ཡོད་མཁན་ཅིག་ག་མྱུ་གུ་སྔོན་པོ་མ་ནི་མ་སྐྱེ་མཁན་ཙོགས་ཞུ་ནོག། ད་དེ་ན་ནང་བཞིན་ནི་དེ་ནི་ག་ཟུག་ང་དང་ད་ཁོ་དེ་ནི་ག་ཟུག་ང་དང་མྱུ་གུ་སྔོན་པོ་སྐྱེ་ཐུབ་ཅེས་ཅན་ནི་ནུས་པའོ་དེ་ས་བོན་པོ་ལ་མེད་དེ་ནོག། ས་བོན་པོ་ཚིག་སོང་སྟེ་ནོག། འོ་དེ་ན་ཙོགས་དེ་ནི་སངས་རྒྱས་སི་ཆོས་སི་ཚིར་ཀ་རྒྱལ་ལ་ཞིག་གི་ཡོང་ཅེས་སི་ཕི་ཡ་ དེ་ནི་མེད་ཀ་མེད་ཀའོ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལ་དད་པ་འོ་ཁ་ནས་མེད་ཡོང་དགོས་ས་ནོག། ཁོང་ཚང་ཀ་དད་པ་མེད་ཁན་ནི་མི་ཞིག་ཆོས་སི་ཚིར་ཀ་འོ་ནི་ཁ་འགྲུལ་ལེ་ཟེར་ན། འོ་ད་དེ་བོ་དེ་ནི་ང་དང་ས་བོན་མེ་ཡ་ཚིག་སྟེ་ཡོད་ཁན་ནི་ས་བོན་དོག་པོ་ཞིག་བཏབ་སེ་དེ་བོ་ལ་མྱུ་གུ་སྔོན་པོ་སྐྱེ་ནོག་ཟེར་ཁན་ཙོགས་ཤིག་གྱུར་ར་ནོག། སོང་པ་སང་དེ་བོ་ང་དང་ས་བོན་མེ་ཡ་ཚིག་ཁན་ཞིག་མྱུ་གུ་སྔོན་པོ་སྐྱེ་ཅེས་ཁོ་རང་མ་ནེ་མེད་དེ་ནོག་ལ། དེ་ན་ཙོགས་པ་ང་དང་དཀོན་མཆོག་གསུམ་ལ་དད་པ་མ་ནེ་མེད་ཁན་ཞིག་ཆོས་སི་ཚིར་ཀ་འོ་ནི་ཁ་ཡོངས་ཏེ། དེ་ནི་ཆོས་ཅོ་ཡ་རྒྱལ་ལ་ཅོ་ཡ་ཧ་གོ་རག་ཟེར་ཁན་ཞིག་ཡོང་བ་སྲིད་ཅེས་ཟེར་ནོག་ཟེར་ན་དེ་ཟུག་ཞིག་མ་ནེ་ཡོང་བ་མ་ནོག་གསུང་བ་མཛད་དེ་ནོག། སོང་པ་སང་ཞེས་གསུངས་པ་དང་། དེ་ན་ཙོགས་པ་ད་ང་དང་སངས་རྒྱས་ཕལ་པོ་ཆེ་ཡི་མདོ་ལས་ཀྱང་། ད་ཕལ་པོ་ཆེ་ཡི་མདོ་ཡི་ནང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། སྲིད་པའི་ནད་ཅན་དད་པ་ཆུང་བ་ཡིས། སངས་རྒྱས་བྱང་ཆུབ་ཤེས་པར་མི་ནུས་སོ། ཞེས་གསུངས་སོ། ད་སྲིད་པའི་ནད་ཅན་ཞུ་ན་སྲིད་པ་ཁམས་གསུམ་འཁོར་བའི་ནང་ང་ཨིན་ན་བའི་ནང་ང་དང་འཁོར་ཡོད་ཁན་ཞུ་ནོག། སྐྱེས་ཏེ་ཨིན་ཁན། གང་ང་དང་འཁོར་བའི་ལུས་རྟེན་ཅིག་བླངས་ཏེ་ཡོད་ཁན་ནི་མི་ཞིག་ཨིན་ཁན། དེ་མི་བོ་གུན་ནི་དེ་ནི་ང་དང་དད་པ་མ་ཆུང་ཡོད་ཁན་ཅིག་གི་བཞག་སྟེ། ད་ཁོའི་སངས་རྒྱས་ཀྱི་གའོ་ང་དང་བྱང་ཆུབ་ཞུ་ནའང་ཡ་མ་ན་དེ་ནི་ང་དང་ད་བྱང་ཆུབ་ཚང་མའི་སང་ནི་ང་དང་མཐར་ཐུག་གི་བྱང་ཆུབ་བོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་ཁན་བོ་དེ་ནི་ཁོ་ཤེས་ཐུབ་ཅེས་ཅན་ཅིག་ཨིན་ནོག་ཟེར་ན་ཤེས་ཐུབ་པ་མ་ནོག། འོ་ད་སངས་རྒྱས་སི་གོ་འཕང་ང་གོ་འཕང་ག་ཟུག་ཞིག་ཨིན་ཁན་ནང་དེ་བོ་ང་དང་ཧ་གོ་ཐུབ་ཅེས་སི་ཕི་ཡ་ཅི་ཨིན་དགོས་ས་ནོག་ཞུ་ན་དེ་ནི་དད་པ་ཡོད་ཁན་ཅིག་ཨིན་དགོས་ས་ནོག། སོང་པ་སང་སྲིད་པ་ཁམས་གསུམ་འཁོར་བའི་ནང་སྐྱེས་ཏེ་ཡོད་ཁན་ཅིག་གིས་སངས་རྒྱས་སི་གོ་འཕང་རིན་པོ་ཆེ་སྒྲུབ་ཅེས་སི་ཕི་ཡ་མེད་ཀ་མེད་གོ་བ་ཅི་དགོས་ས་ནོག་ཞུ་ན་དད་པ་ཡོང་དགོས་ས་ནོག་གསུང་ང་ནོག། ད་དེ་ནང་ནའང་ང་དང་དག་ས་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་ན་ཡང་ཅི་ཡོང་ནས་དད་པ་རྒྱལ་ལ་མེད་ན་དེ་བོའང་འགྲིག་ག་མ་ནོག། སོང་པ་སང་དད་པ་བོ་ཁྱེར་ཏེ་ན་མ་ཁག་ཆེན་མོ་ཨིན་ནོག། ཞེས་གསུངས་སོ། དེས་ན་དད་པ་བསྐྱེད་པར་བྱ་སྟེ། འཕགས་པ་རྒྱ་ཆེར་རོལ་པ་ལས་ཀྱང་། ད་དེ་ནི་བདེན་པས་དེ་ཟུག་ཨིན་ཁན་བོའི་བཞག་སྟེ། དད་པ་ཟེར་ཁན་བོ་ང་དང་སྐྱེ་དགོས་ཤེས་ཅན་བོ་མ་ཁག་ཆེན་མོ་ནང་ནས་ཆེན་མོ་འདུག། ཀ་བོ་ཁྱེར་ཏེ་འཕགས་པ་རྒྱ་ཆེར་རོལ་པའི་མདོ་ཡི་ནང་དེ་ཟུག་གསུང་བ་མཛད་དེ་འདུག། ཀ་བོ་བཀའ་སྩལ་པ། ཀུན་དགའ་བོ་དད་པ་ལ་སྦྱོར་བར་གྱིས་ཤིག། འདི་ནི་དེ་བཞིན་གཤེགས་པས་གསོལ་བ་འདེབས་པའོ་ཞེས་གསུངས་སོ། འོ་ད་དེ་ཅི་གསུངས་ཏེ་ཨིན་ཀྱག་ཞུ་ན། དེ་ནི་འཕགས་པ་རྒྱ་ཆེར་རོལ་པའི་ནང་སངས་རྒྱས་བཅོམ་ལྡན་འདས་ཀྱིས་བཀའ་སྩལ་ལ་མཛད་དེ་ཡོད་ཁན། ཀ་བོ་དེ་ནི་ཀུན་དགའ་བོ་ཟེར་ཏེ་དེ་ནི་སངས་རྒྱས་སི་འབོད་ད་མཛད་དེ། ད་བདེན་པའི་རང་དད་པ་ལ་དེ་ནི་ང་དང་རང་ངི་སེམས་པོ་རང་ངི་ཡིད་པོ་ཁྱེར་ཏེ་ན་དད་པ་རང་མཉམ་པོ་འབྲེལ་བོ་ར་མཛད། དད་པ་རང་མཉམ་པོ་དེ་ནི་ང་དང་སྦྱར་དགོས་ས་ནོག། ཅི་ཡ་ཟེར་ན་སེམས་པོ་དད་པ་ཡོད་ཁན་ཅིག་གྱུར་ཐུབ་པས་ན་དེ་ནི་ང་དང་དེ་བས་ཅི་ཆ་ནོག་ཞུ་ན་ད་དེ་བཞིན་གཤེགས་པ་ཞུ་ན་ཡང་ན་ང་དང་ད་སངས་རྒྱས་སི་གོ་འཕང་རིན་པོ་ཆེ་ཞུ་ཁན་བོ་དེ་ནི་ང་དང་ད་ཐོབ་ཐུབ་ཅེས་སི་ཕི་ཡ། ཡང་མེད་ན་དེ་ཙོགས་སངས་རྒྱས་པས་དེ་ནི་སེམས་ཅན་ཚང་མ་ཁྱེར་ཏེ་ན་ད་དད་པ་སྐྱེ་ཅེས་སི་ཕི་ཡ་ཁྱེར་ཏེ་ན་སྐུལ་མ་མ་ནེ་མཛད་དེ་ཡོད་ཀྱག། སངས་རྒྱས་སི་ག་ཟུག་ང་དང་གསོལ་བ་བཏབ་པ་མཛད་དེ་ཡོད་དེ་ནོག། འོ་དེ་སྐྱོད་པ་སང་དེ་ནི་ང་དང་ད་ག་ཟུག་སངས་རྒྱས་བཅོམ་ལྡན་འདས་སི་སང་དེ་ཟུག་ང་དང་དད་པ་སྐྱེ་དགོས་ཤེས་ཅན་ལ་མ་ཁག་ཆེན་མོ་ཞིག་གསུང་བ་མཛད་དེ་ཡོད་དེ་ནོག། འོ་ད་དེ་ཙོགས་སེ་དེ་ནི་ང་དང་དད་པ་སྐྱེ་དགོས་ཤེས་ཡོད་ཀྱག་པ། དེ་ནི་དད་པ་སྐྱེ་ན་ག་ཟུག་ཞིག་ག་དད་པ་སྐྱེ་དགོས་ཤེས་ནོག། ད་ང་དང་མ་སྔན་མ་ནེ་ང་དང་ཨ་བི་མེ་མེ་ལེ་འོ་ནེ་དུས་སི་ཁ། དེ་ནི་དགོན་པ་ལྷ་ཁང་དགོན་མཇལ་ལ་སྐྱོད་ད་ན་མཉམ་པོ་དེ་ནི་དགོན་པའི་ནང་ང་སྐྱོད་དེ། འོ་དེ་ནི་ང་དང་ཧ་གོ་ནའང་མ་གོ་ནའང་ཕྱག་ཅིག་འཚལ་ཏེ་ནང་དེ་ནི་ང་དང་སྐུ་འདྲ་ཚང་མ་ལ་རང་ངི་ཐོད་པ་ཚང་མ་སྐུ་འདྲ་རྫོགས་རྫོགས་ཟེར་ཏེ་རྒྱབ་ཨིན་གྱི་ནང་སོང་སྟེ། ད་མ་ནེ་སྐྱབས་སུ་མཆི། ང་ཞ་ཚང་མ་སྐྱོབ་པ་མཛད་ཅིག་ཧེ། ང་ཞ་ཚང་མ་སྲུང་བ་མཛད་ཅིག་ཧེ། ང་ཞའི་ཕྲུ་གུ་ཚང་མ་ལ་མ་ནེ་རྒྱལ་ལ་ཅོས་སེ་གཟིགས་ཀ་མཛད་ཅིག་ཟེར་ཏེ་དེ་ནི་དེ་ཙོགས་སེ་རང་སེམས་མི་ནང་ནེ་དེ་ཙམ་ཞིག་ང་དང་དད་པ་ཅོ་དགོས་ཤེས་ས་དགོས་པ་དང་རྒྱུ་མཚན་དེ་ཙམ་ཁྱེད་ན་མེད་ན་ཡང་དེ་ནི་དེ་ཙོགས་ང་དང་ཡིད་ཆེས་མ་ནེ་སེམས་མི་གཏིང་ནེ་ཡོད་ཁན་ནི་ཡིད་ཆེས་ཤིག་ན་མཉམ་པོ་དད་པ་ཅོ་ཁན་ཅིག་ཡོང་ང་ནོག་པ། འོ་ད་དེ་དད་པའང་མ་འགྲིག་ག་ཨིན་ནོག་ཞུ་ན་མ་ནེ་མ་འགྲིག་ག་མན་ཀྱང་ཞུ། དེ་དད་པའང་མ་རྒྱལ་ལ་ཨིན་ནོག། དེ་དད་པའང་ཡོང་དགོས་ཤེས་མ་ཁག་ཆེན་མོ་ཨིན་ཀྱག། ཨིན་ན་ཀྱང་དེ་ནི་དེ་བས་སང་དེ་ནི་ང་དང་དད་པ་རྒྱལ་ལ་ཞིག་དགོས་ཟེར་ཙམ་ན། དེ་ནི་བདེན་པའི་དད་པ་ཅོ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ནོག་མེ་ནོག་དེ་བོ་ཧ་གོ་སྟེ་སྟིང་ནེ་རང་ང་དད་པ་ཞིག་སྐྱེད་ན་དེ་ནི་དེ་དད་པ་བོ་བདེན་པའི་རང་རང་ངི་སེམས་མི་ཐོག་པའི་ཁ་མ་དགོས་པ་རྒྱུ་མཚན་དང་འབྲེལ་ཡོད་མཁན་ནི་དད་པ་མ་བརྟན་པོ་ཞིག་མ་ལགས་མོ་ཞིག་སྐྱེ་ཐུབ་པ་ནོག་པ། འོ་དེ་སོང་པ་སང་ནི་དེ་ནི་དེ་ཙོགས་སི་དད་པ་ལགས་མོ་ཞིག་རྒྱལ་ལ་ཞིག་སྐྱེ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། ད་དེ་ཙོགས་སྐྱེ་ཅེས་སི་ཕི་ཡ་ད་ཅི་ཡོང་དགོས་ས་ནོག་ཟེར་ན། མེད་ཀ་མེད་ང་དང་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཀུན་ལ་ཐོས་པ་ཅོ་དགོས་ས་ནོག། བསམ་པ་ཅོ་དགོས་ས་ནོག། དེ་ཡང་དེ་ང་དང་ཚ་ལག་པ་སྒོམ་པ་ཅོ་དགོས་ས་ནོག། དེ་ནི་མ་ནི་ང་དང་སྐྱེ་ཐུབ་ཅེས་མ་ཁག་པོ་ཡིན་ཀྱག། དད་པ་ཟེར་མཁན་པོ་ལས་སླ་མོ་ཞིག་སྐྱེ་ཅེས་ཡང་མ་ནི་མེད་ཀྱག་ཁ་ན་ལེ། འོ་དེ་སོང་པ་སང་ནི་ད་ང་དང་དེ་ཙོགས་སི་དེ་ནི་དད་པ་བོ་དེ་ནི་ག་ཟུག་ཞིག་ད་མ་ནི་ཁག་ཆེན་མོ་འདུག། བདེན་པའི་རང་སངས་རྒྱས་སི་མདོ་ཡིན་ན་མ་མང་པོ་གསུང་བ་མཛད་དེ་འདུག་ཁ་ལ། ཀ་བོ་ཁྱེད་དེ་ན་ང་དང་ད་ང་དང་འཕགས་པ་ཆོས་བཅུའི་མདོ་ཡི་ནང་ང་གསུང་བ་མཛད་དེ་འདུག། དེ་ན་གཙོ་བོ་དེ་ནི་ང་དང་ད་སངས་རྒྱས་ཕལ་པོ་ཆེ་ཡི་མདོ་ཡི་ནང་ང་གསུང་བ་མཛད་དེ་འདུག། ཡ་དེ་མ་ཚད་པའི་འཕགས་པ་རྒྱ་ཆེར་རོལ་པའི་མདོ་ཡི་ནང་གསུང་བ་མཛད་དེ་འདུག། དེ་ཟུག་མ་ནི་དད་པ་ཡིན་མཁན་པོ་ཁག་ཆེན་མོ། ད་ཡིན་ན་ཡང་དད་པ་རང་ཁག་ཆེན་མོ་འདུག་སུ་འདུག་པ། དེ་ནི་དེ་དད་པ་བོ་ག་ཟུག་ཞིག་ཡིན་ནོག། ད་ང་ཧ་གོ་ཉན་ར་བསམ་སྟེ་འོ་དེ་བོ་ཡོང་ནོག་བསམ་པས་ན། བ་དད་པ་ཟེར་འདུག་པ། དད་པ་ག་ཟུག་ཞིག་ཡིན་ནོག་ག་རེ། ག་ཟུག་དད་པ་ཞིག་སྐྱེ་དགོས་ས་ནོག། དད་པ་ཟེར་མཁན་པོ་ཟེར་ཏེ་སེམས་མེད་ན་དེ་ཟུག་བསམ་བློ་ཡོང་ན་མཉམ་པོ་འོ་ད་དེ་དད་པ་ག་ཟུག་ཞིག་ཡིན་མིན་དེ་བོ་གསུང་བ་ནོག། ད་དེ་བོ་ལ་འོ་ན་དད་པ་ཞེས་བྱ་བ་དེ་ཇི་ལྟ་བུ་ཞིག་ཡིན། ད་རྒྱུ་ཆ་ཆེ་མ་ནོག། ཁྱེད་ཅག་ཚང་མ་དད་པ་ཅོ་དགོས་ས་ནོག་ཟེར་ན། འོ་དད་པ་ག་ཟུག་ཞིག་ཅོ་དགོས་ས་ནོག། དད་པ་ཟེར་མཁན་པོ་ཁོ་རང་གོ་མ་ག་ཟུག་ཞིག་ཡིན་ནོག་ཟེར་ཏེ་དེ་བོ་དྲི་བ་སལ་ལ་ཀྱག། ད་དེ་བོ་ལ་དད་པ་ལ་དབྱེ་ན་གསུམ་སྟེ། འོ་དད་པ་ཟེར་མཁན་པོ་དེ་ནི་སྣ་ཁ་གསུམ་ཡོང་ང་ནོག། ད་དེ་བོ་ཅི་ནོག་ཟེར་ན། ཡིད་ཆེས་པའི་དད་པ། འདོད་པའི་དད་པ། དང་བའི་དད་པའོ། ད་དེ་བོ་ལ་དེ་ནི་ང་དང་སྣ་ཁ་གསུམ་ཡོང་ང་ནོག། གཅིག་གཅིག་པོ་ཁྱེར་ཏེ་ན་དེ་ནི་ང་དང་ལས་འབྲས་ལ་ཡིད་ཆེས་སི་དད་པ་ཡོང་ང་ནོག། དེ་ནི་དེ་བོ་ལ་དེ་ནི་ཡིད་ཆེས་སི་དད་པ། དེ་ནི་ང་དང་སངས་རྒྱས་སི་དེ་ནི་ག་ཟུག་ལམ་མི་ཚིར་ཀ་ལྟ་ན་མཛད་མཁན་ཀུན་ལ་དེ་ནི་ང་དང་འདོད་པ་ཡོད་མཁན་ནི་དད་པ། དེ་ན་གཙོ་བོ་དེ་ནི་ང་དང་སངས་རྒྱས་སི་ག་ཟུག་སངས་རྒྱས་སི་མདོ་ཆོས་དགེ་འདུན་དེ་ཚང་ཀའི་ཡོན་ཏན་པོ་ཚང་མ་ཁྱེར་ཏེ་ན་དེ་ནི་རང་བདེན་པའི་སེམས་མི་ཐོག་ནས་མ་ནི་དང་བ་ཆེན་མོ་ཞིག་ན་མཉམ་པོ་ཡོད་མཁན་ནི་དེ་དད་པ་གསུམ་པོ་དགོས་ས་ནོག། འོ་དེ་བོ་ལ་དེ་ནི་ང་དང་ཡིད་ཆེས་ཀྱི་དད་པ་ནང་འདོད་པའི་དད་པ་དང་བའི་དད་པ་ཟེར་ཏེ་སྣ་ཁ་གསུམ་ཡོང་ང་ནོག། ད་དེ་མེན་ན་ཡང་ན་ང་དང་ལས་རྒྱུ་འབྲས་ལ་མ་ཡིད་ཆེས་ཡོད་མཁན་ཅིག་གི་གོ་མ་ང་དང་དད་པ་ཞིག་སྐྱེ་དགོས་ཤེས་ཡོད་ཀྱག་གཅིག། གཉིས་པ་ནི་དེ་ནི་ག་ཟུག་སངས་རྒྱས་སི་འབྲས་བུ་ཟེར་མཁན་པོ་དེ་ནི་ག་ཟུག་ཞིག་ཡིན་མིན་དེ་ཐོབ་ཅེས་སི་ཕི་ཡ་འདོད་པ་ཡོད་མཁན་ཅིག་ཡོང་དགོས་ས་ནོག། གསུམ་པ་ནི་དེ་ནི་ང་དང་དེ་འབྲས་བུ་ཕུན་སུམ་ཚོགས་པ་ཟེར་མཁན་པོ་དེ་ནི་ཡོན་ཏན་ལྡན་པའི་མ་ཧ་ལ་ཤེས་སི་ཡོན་ཏན་ག་ཟུག་ཞིག་ཚང་སྟེ་ཡོད་མེད་དེ་བོ་ཤེས་པའི་ཐོག་ནས་ཡང་དེ་བོ་ལ་ང་དང་དད་པ་ཧ་གོ་བའི་ཐོག་ནས་དད་པ་སྐྱེ་དགོས་ཤེས་ཅན་ཅིག་དེ་ཟུག་གི་སྣ་ཁ་གསུམ་ཡོང་ང་ནོག་གསུངས་ཟེར་ཀྱག། ད་དེ་བོ་ལ་དང་པོ་དེ་ལ་ཡིད་ཆེས་པའི་དད་པ་ནི། ཡུལ་ལས་དང་འབྲས་བུ་དང་སྡུག་བསྔལ་གྱི་བདེན་པ་དང་ཀུན་འབྱུང་གི་བདེན་པ་ལ་བརྟེན་ནས་སྐྱེ་བ་ཡིན་ཏེ། ད་ང་དང་ཡིད་ཆེས་ཀྱི་དད་པ་ཟེར་མཁན་པོ་ག་ཟུག་ཞིག་ཡིན་ནོག་ཞུ་ན། ཡུལ་ལས་དང་གསུངས་ན་མཉམ་པོ་དེ་ནི་ང་དང་ཡུལ་ག་བོ་ང་དང་ཁོ་དད་པ་སྐྱེ་སའི་དེ་ནི་ག་ཟུག་ང་དང་ག་ཟུག་ཤེས་ཁ་ནས་སྐྱེ་ནོག་ཞུ་ན། ལས་ད་ང་དང་དགེ་བ་ནང་དེ་ནི་སྡིག་པ་མ་སྣ་ཚོགས་ཤིག་བསགས་མཛད་དུ་ཡོད་དེ་ནོག། དེ་ཙོགས་སེ་བསགས་ཏེ་ཡོད་མཁན་ནང་བསྟུན་ཏེ་དེ་ནི་དེ་ནང་འབྲེལ་ཏེ་ག་ཟུག་ང་དང་འབྲས་བུ་ཞིག་ཡོང་ང་ནོག། ག་འབྲས་བུ་དེ་ནི་ང་དང་འབྲས་བུ་བདེ་བ་འབྲས་བུ་སྡུག་བསྔལ་ཟེར་མཁན་མ་མང་པོ་ཞིག་ང་དང་མྱོང་ཅེས་ཡོང་ང་ནོག། ད་སོང་པ་སང་ལས་རྒྱལ་ལ་ཞིག་བཅོས་ན་འབྲས་བུའང་རྒྱལ་ལ། ལས་ཐུ་བ་རིག་བཅོས་ཏེ་ཡོད་ན་འབྲས་བུའང་དེ་ནི་ང་དང་ཐུ་བ་རིག་རྒྱལ་ལ་མི་ཡོང་ཅེས་ཤིག། ལས་མ་ནི་ང་དང་སྡུག་བསྔལ་མཐོང་ཅེས་ཤིག་བསགས་ཏེ་ཡོད་ན་འབྲས་བུའང་སྡུག་བསྔལ་མཐོང་ང་ནོག་ལ། ལས་བདེ་བ་ཐོབ་ཅེས་ཤིག་བསགས་ཏེ་ཡོད་ན་འབྲས་བུའང་བདེ་བ་ཐོབ་ཅེས་ཤིག་ཡོང་ང་ནོག། འོ་ད་དེ་ཙོགས་སེ་དེ་ནི་བདེན་པའི་རང་ཁོ་རང་རང་བཞིན་ནང་མ་ནི་ ག་ཟུག་འགྱུར་བྱ་མ་ནེ་མ་སོང་ཁན་ཅིག་ག་རྒྱུ་ག་ཟུག་ཞིག་གི་ནང་རྒྱུ་ཞིང་ང་དེ་རིང་འབྲས་བཏབ་པ་ན་འབྲས་སི་ང་ཏང་རྒྱུ་བཅོས་ཏེ་འབྲས་བུ་འབྲས་སྨིན་ཁན་དང་། ཞིང་ང་སྲན་མ་བཏབ་པ་ན་སྲན་མའི་རྒྱུ་བཅོས་ཏེ་ཞིང་ང་སྲན་མ་སྨིན་ན་ཙོགས། འོ་ད་དེ་རིང་ང་ཏང་རྒྱལ་ལ་བསགས་ཏེ་ཡོད་ཁན་ལ་འབྲས་བུ་བདེ་བ། ཐུ་བ་རིགས་བསགས་ཏེ་ཡོད་ཁན་ལ་འབྲས་བུ་སྡུག་བསྔལ་ཡོང་ཅེས་ལ་ཡིད་ཆེས་མ་ནེ་རྒྱལ་ལ་སོང་སྟེ་ཡོད་ཁན་དེ་ལ་བརྟེན་ཏེ་ད་ང་ཏང་སྐྱེ་ནོག་ཞུ་ནོག་ད། སྐྱེ་བ་དང་། ད་དེ་བོ་ག་ཟུག་ཅིག་ཡིན་ཀྱག་ཞུ་ན། ད་སྡུག་བསྔལ་གྱི་བདེན་པ་དང་ཀུན་འབྱུང་གི་བདེན་པ་བརྟེན་ནས་སྐྱེ་བ་ཡིན་ཏེ། ད་སྡུག་བསྔལ་ཡོང་ཅེས་ཅན་ནི་རྒྱུ་ཞུ་ནོག་ད། ང་ཏང་འབྲས་བུ་སྡུག་བསྔལ་མ་ཆེན་མོ་ཡོང་ནོག་པ། ཨི་དཔེར་ན་ང་ཏང་འཁོར་བའི་ནང་ཁུ་བ་ཁྱེར་ཏེ་ན་སྐྱེས་ན། འཁོར་བའི་ནང་ནས་ཁྱེར་ཏེ་ན་སྡུག་བསྔལ་མ་སྣ་མིན་སྣ་ཚོགས་ཤིག་ཡོད་པ་སང་། ད་ཨི་ཙོགས་སྡུག་བསྔལ་ཡོང་ཅེས་ཅན་ཀ་བོ་ཁྱེར་ཏེ་ན་དེ་ནི་སྡུག་བསྔལ་བོ་བདེན་པའི་རང་ང་ཏང་སྡུག་བསྔལ་ཀ་བོ་ང་ཏང་སྡུག་བསྔལ་ལ་སྡུག་བསྔལ་ཧ་གོ་ཐུབ་ཅེས་ཅན་ཅིག། ད་དེ་ཙོགས་སེ་དེ་ནི་ང་ཏང་ཧ་གོ་ཐུབ་ཅེས་ཅན་ནི་དེ་ནི་སྡུག་བསྔལ་བོ་ག་ཟུག་ཅིག་བརྟེན་ནས་ཡོང་ང་ནོག་ཞུ་ན། ཁོ་དེ་ནི་རྒྱུ་ཀུན་འབྱུང་གི་བདེན་པ་ལ་བརྟེན་ཏེ་འབྱུང་ང་ནོག། དེ་ལ་བརྟེན་ཏེ་འབྱུང་སྟེ་ཡིན་ཁན་བོའང་ཡིན་ཁན་ནོག་ཟེར་ནས་ང་ཏང་ཡིད་ཆེས་མ་ནེ་རྒྱལ་ལ་ཞིག་སྐྱེས་པས། དེ་ལ་བརྟེན་ཏེ་དེ་ནི་ང་ཏང་ད་ཀ་བོ་ད་ཡིད་ཆེས་ཀྱི་དད་པ་ཟེར་ཁན་བོ་ཅིག་དེ་བོའི་ཁ་ནས་ཡོང་ང་ནོག་ཞུ་ནོག། ད་དེ་བོ་སོག་པོ་ངན་པ་བའི་རིགས་སོང་ས་ལེ། སྐྱོད་པ་སང་ང་ཏང་ད་ཀུན་འབྱུང་ལས་ཀྱི་ཀུན་འབྱུང་ཉོན་མོངས་པའི་ཀུན་འབྱུང་ག་ཟུག་ཞིག་ནང་དེ་ལ་བརྟེན་ཏེ་ད་འཁོར་བའི་ནང་སྐྱེ་བ་ལེན་ནོག། འཁོར་བའི་ནང་སྐྱེ་བ་ལེན་ཏེ་དེ་བོའི་ཁ་ནས་སྡུག་བསྔལ་ཡོང་ཅེས་ཅན་བོ་དེ་བོའི་རྒྱུ་བཅོས་ཏེ་ཡོང་ཁན་བོ་ལ་ང་ཏང་ཧ་གོ་སྟེ་དེ་བོ་ལ་ཡིད་ཆེས་ཏེ་ཡང་སྐྱེ་ཁན་ཅིག་ཡོང་ནོག། སྐྱེ་བ་ཡིན་ཏེ། དེ་ཡང་དགེ་བའི་ལས་ཀྱི་འབྲས་བུ་འདོད་པ་ཁམས་ཀྱི་བདེ་བར་འབྱུང་བ་ཡིད་ཆེས། ད་ཡིད་ཆེས་ཅིག་དེ་བོའི་ཁ་ནང་ཡོང་ང་ནོག། ཀ་བོ་ང་ཏང་དགེ་བ་རྒྱལ་ལ་ཅིག་བསགས་ན་དེ་ནི་དེ་ཙོགས་སེ་དགེ་བ་རྒྱལ་ལ་བསགས་ཁན་བོའི་འབྲས་བུ་བ་ཁྱེར་ཏེ་ན་ད་འདོད་པ་ཁམས་པའི་ནང་ཁུ་བ་བདེ་བ། དཔེར་ན་ང་ཏང་དག་ས་མིའི་ལུས་རྟེན་གྱི་ནང་ནས་ཡང་ད་འདོད་ཁམས་ཙོགས་ཤིག་སྐྱེ་བ་ལེན་ན་འདོད་པ་ཁམས་པའི་ནང་ན་སྐྱེ་བའི་བདེ་བ་མ་མང་པོ་ཞིག་ཡོད་དེ་ནོག་པ། དཔེར་ན་ཟ་རྒྱུ་ཡོད་ཁན་འཐུང་རྒྱུ་ཡོད་ཁན་གོན་རྒྱུ་ཡོད་ཁན་ཅི་ཚང་མ་ང་ཏང་འདུག་ས། འོ་ད་དེ་ནང་བཞིན་དེ་ནི་ང་ཏང་གནས་སྐབས་པའི་ནང་མིའི་མི་ཚེ་སྐྱིད་པོ་ཞིག་ནས་མཉམ་པོ་ཕུད་ཅེས་ཡོང་འདུག་པ། ནོར་ལོངས་སྤྱོད་དེ་ནི་ཅི་ཚང་མའི་ནང་ཡོད་ཁན་ཅིག་ཡང་ང་ཏང་མི་ཚེ་བདེ་མོ་ཞིག་ནས་མཉམ་པོ་ཕུད་ཐུབ་ཅེས་ཅན་བོའང་ཅི་ཡ་བརྟེན་ཏེ་ཡོང་ས་ནོག་ཞུ་ན་རྒྱུ་དགེ་བ་དེ་ནི་དགེ་བ་བསགས་པ་དེ་ལ་བརྟེན་ཏེ་བྱུང་སྟེ་ཡིན་ཁན་ནི་ཡིད་ཆེས་ཟེར་ན་འོ་ད་དེ་ཙོགས་སེ་ཁ་ནས་ཡང་ཡིད་ཆེས་སེ་དད་པ་ཞིག་སྐྱེ་ནོག་གསུངས་ནོག། མི་དགེ་བའི་ལས་ཀྱི་འབྲས་བུ་འདོད་ཁམས་ཀྱི་སྡུག་བསྔལ་འབྱུང་བར་ཡིད་ཆེས། ད་མི་དགེ་བའི་ལས་ཤིག་བསགས་སོ་ཡོད་ཁན་བོ་ཡང་ང་ཏང་འདོད་པ་ཁམས་པའི་ནང་དེ་ནི་བར་རི་ཀ་ང་ཏང་མ་སེམས་མི་ནང་གོ་སེམས་འཚེར་ཁོང་ཁྲོ་སྡུག་བསྔལ་མ་སྐྱིད་པ་མ་བདེ་བ་དེ་ཟུག་མ་མང་པོ་ཡོང་འདུག་པ། ད་དེ་བོ་ཅི་ནོག་ཞུ་ན་དེ་ནི་སྔན་མ་མི་དགེ་བ་ལས་བསགས་ཏེ་ཡོད་ཁན་ནི་ཡང་ན་ཚེ་སྔན་མ་བསགས་ཏེ་ཡོད་ཁན་ནི་འགྲོ་ཚེ་འདི་ནི་ཀ་ང་ཏང་ཚེ་སྟོད་པའི་ཀ་བསགས་ཏེ་ཚེ་མཇུག་ག་སྨིན་ཁན་ཡོང་ང་ནོག། ག་ཟུག་ཞིག་ན་དེའི་འབྲས་བུ་ལ་བརྟེན་ཏེ་འདོད་ཁམས་མི་ཀ་ང་ཏང་སྡུག་བསྔལ་མ་མང་པོ་ཞིག་ཡོང་འདུག་པ། འོ་དེ་ཙོགས་སེ་ནི་ང་ཏང་ཡོང་ཁན་བོའང་དེ་བོའི་བཞག་སྟེ་ཡོང་སྟེ་ནོག་བསམ་སེ་ཡིད་ཆེས་པོ་དེ་ལ་བརྟེན་ཏེ་ཡང་དད་པ་ཞིག་ང་ཏང་ཡོང་ང་ནོག་ཞུ་ནོག། ད་མི་གཡོ་བའི་ལས་ཞུ་ནོག། ལས་ཤིག་ཅིག་པོ། མི་གཡོ་བའི་ལས་ཀྱི་འབྲས་བུ་ཁམས་གོང་མ་གཉིས་ཀྱི་བདེ་བ་འབྱུང་བར་ཡིད་ཆེས། ད་མི་གཡོ་བའི་ལས་ཞུ་ན་ལས་ཤིག་བསགས་པ་ནས་ཕར་ལ་ནི་གཟུགས་ཁམས་དང་གཟུགས་མེད་ཁམས་གཉིས་ཀའི་ནང་ཐག་བཅད་དེ་སྐྱེ་བ་སྐྱེ་ལེན་ཅེས་ཅན་ནི་ལས་ཤིག་ཡིན་ཁན་བོའི་བཞག་སྟེ་དེ་བོ་ལ་མི་གཡོ་བའི་ལས་ཞུ་ཀྱང་། ད་དེ་ཙོགས་སེ་ལས་བསགས་ཏེ་ཡོད་པ་སང་འབྲས་བུ་དེ་ནི་ང་ཏང་ཁམས་གོང་མ་གཟུགས་ཁམས་དང་གཟུགས་མེད་ཁམས་གཉིས་ཀའི་ནང་དེ་ནི་བདེ་བ་རིགས་འབྱུང་བ་ཀྱག་པ། འོ་དེ་བདེ་བ་འབྱུང་ཅེས་ལའང་ཡིད་ཆེས་སྐྱེ་ཁན་བོ་ཞུ་ནོག། ད་སོང་པ་སང་ནི་ཁམས་དེ་ནི་ང་ཏང་གོང་མ་ཞུ་ན་མཉམ་པོ་གཟུགས་ཁམས་དང་གཟུགས་མེད་ཁམས་ཞུ་ནོག། ཨི་བི་ན་དེ་ནི་དཔེར་ན་ང་ཏང་ཡིན་ད་རེས་འདོད་པ་ཁམས་པ་ཙོགས་ཤིག་ཡིན་ན་གཟུགས་ང་ཏང་ཡིན་གཟུགས་ལ་ཆགས་པའི་ཆགས་པ་གཟུགས་ལ་ཆགས་ཅེས་ཅན་ནི་ཆགས་པ་ཡོང་ང་ནོག། གཟུགས་རགས་པ་ཞུས་ཏེ་ད་ང་ཏང་མཐོང་ཅེས་ཅན་ནི་གཟུགས། ཚོར་ཅེས་ཅན་ནི་རྣམ་ཅོག་གི་དེ་ནི་ང་ཏང་ཚོར་ཅེས་ཅན་ནི་སྒྲ་མིག་གིས་མཐོང་ཅེས་ཅན་ནི་གཟུགས་དེ་ཟུག་ཡོང་ང་ནོག་པ། དེ་བོ་ལ་ཆགས་པ་སྐྱེ་ནོག། དེ་བོ་ལ་སྡང་བའང་ཡོང་ང་ནོག་པ། ཡིན་ནའང་ད་ང་ཏང་ཨི་ཁམས་གོང་མ་ལ་དེ་ཙོགས་སེ་མ་ང་ཏང་གཟུགས་ང་ཏང་དག་ས་མཐོང་ཁན་གཟུགས་དང་སྒྲ་དག་ས་ཚོར་ཁན་དེ་ཙོགས་ཤིག་མ་ནི་དམིགས་བསལ་ལ་ཡོང་ང་མེད་ཀྱག་པ། ཡིན་ན་ཡང་དེ་ནི་ང་ཏང་གཟུགས་ཕྲ་མོ་ཁོ་རང་ཡོང་ང་ཀྱག། དེ་ཙོགས་སེ་དེ་ནི་ང་ཏང་ད་ཅི་ཆོག་ག་རེ། ལུས་ཡི་ཙོགས་མ་ནེ་མཐོང་ཅེས་ཅན་མེད་པ་ཡིན་ནའང་ད་རྟེན་ཀ་བོ་ཁྱེར་ཏེ་ན་སེམས་མི་རྟེན་ལ་ཡོད་ཁན་ནི་དེ་ནི་དེ་ཙོགས་སུ་གཟུགས་ཕྲ་མོ་ཡོད་དེ་ནོག་པ། འོ་དེ་ཀུན་ལ་དེ་ནི་ང་དང་ཆགས་པ་སྐྱེ་ནོག། ད་དེ་ཙོགས་ཡི་བཞག་སྟེ་ཡང་འབྲས་བུ་ཡོང་སྡུག་བསྔལ་དེ་ཙོགས་ཡོང་ང་ཀྱག། འོ་དེ་སོང་པ་ས་ནི་ད་དེ་ཙོགས་སི་འབྲས་བུ་མ་བདེ་བ་དེ་ཙོགས་ཡོང་ཁན་བོ་ཡི་དེ་ལ་ཡང་ང་དང་ཡིད་ཆེས་དགོས་ཏེ་དེ་བོ་ལ་ཡང་དེ་ནི་ང་དང་དད་པ་ཡོང་ང་ནོག་ཞུ་ནོག། འབྱུང་བར་ཡིད་ཆེས། ཀུན་འབྱུང་གི་བདེན་པ་ཞེས་བྱ་བ་ལས་དང་ཉོན་མོངས་པ་སྤྱད་པའི་འབྲས་སྡུག་བསྔལ་གྱི་བདེན་པ་ཞེས་བྱ་བ་ཟག་བཅས་ཀྱི་ཕུང་པོ་ལྔ་ཐོབ་པར་ཡིད་ཆེས། ད་ཀུན་འབྱུང་བདེན་པ་ཞུ་ན་དེ་ནི་རྒྱུ་དེ་ནི་ང་དང་ཀུན་འབྱུང་ཞུ་ནོག། ད་རྒྱུ་ཀུན་འབྱུང་པོ་ལ་བརྟེན་ཏེ་དེ་བོ་ལ་དེ་ནི་ང་དང་ལས་ཉོན་མོངས་པ་བསགས་ནོག། ཉོན་མོངས་པ་བསགས་ཁན་དེ་བས་བྱས་ཏེ་འབྲས་བུ་སྡུག་བསྔལ་ལས་བདེན་པ་ཟེར་ཁན་པོ་ཏན་ཏན་ང་དང་ཡོང་ང་ནོག། འོ་དེ་ཙོགས་སུ་ཡོང་ཁན་བོའང་ཁྱེར་ཏེ་ན་ད་ཟག་བཅས་ཉེར་ལེན་གྱི་ཕུང་པོ་ཞུ་ཟེར་དེ་ནི་ང་དང་ད་ཕུང་པོ་ལྔ་ཞུ་ན་གཟུགས་ནང་གཅིག་ཚོར་བ་ནང་གཉིས་འདུ་ཤེས་ནང་གསུམ་འདུ་བྱེད་ནང་བཞི་རྣམ་པར་ཤེས་པ་དང་ལྔ་གསུངས་ས། འོ་ད་དེ་བོ་ཚང་མ་དེ་ནི་ང་དང་ཐོབ་སྟེ་ཡིན་ཁན་དེ་ཟུག་ག་ཡིད་ཆེས་ཏེ་འོ་ད་དེ་ནི་ཀུན་འབྱུང་བདེན་པ་དེ་ལ་དེ་ནི་སྡུག་བསྔལ་འབྲས་བུ་ང་དང་ད་ཟག་བཅས་ཉེར་ལེན་གྱི་ཕུང་པོ་ཞུ་མེད་ད་ནམ་རྒྱུན་ད་དེ་བོ་ཐོབ་སྟེ་ཡིན་ཁན་བོ་ང་དང་ཡིད་ཆེས་ཏེ་འོ་ད་དེ་བོ་ལ་བརྟེན་ཏེ་ཡང་ང་དང་གཙོ་བོ་ད་ཡིད་ཆེས་ཁྱེར་ཏེ་ན་དད་པ་ཟེར་ཁན་ཅིག་སྐྱེ་ནོག་ཞུ་ནོག། ད་ཡིད་ཆེས་པའོ། སོང་པ་ས་ནི་དོན་དག་པོ་གཙོ་བོ་ཡིན་པས་ན་ཅི་སོང་ཀྱང་སོང་ན་ད་དད་པ་བོ་ལ་ང་དང་སྣ་ཁ་གསུམ་ཡོང་ང་ནོག། ཀ་བོ་གོ་མ་ང་དང་ཡིད་ཆེས་ཀྱི་དད་པ། འདོད་པའི་དད་པ། དང་བའི་དད་པ་ཟེར་ཏེ། འོ་དེ་བས་ན་ནི་ད་ཡིད་ཆེས་ཀྱི་དད་པ་ཟེར་ཁན་བོ་ཅི་ནོག་ཞུ་ན་མཉམ་པོ་ང་དང་གཙོ་བོ་ལས་རྒྱུ་འབྲས་ལ་ཡིད་ཆེས་ཁན་ནི་དད་པ་ཡིན་ནོག། ད་ལས་པོ་ལ་དཀར་པོའི་ལས་དང་དེ་ནི་ང་དང་ད་ནག་པོ་མི་དགེ་བའི་ལས་ཟེར་ཏེ་ལས་སྣ་ཁ་གཉིས་ལ་ཕྱེ་ན་མཉམ་པོ་དེ་ཙོགས་སེ་དེ་ནི་ང་དང་དཀར་པོའི་ལས་ལ་བརྟེན་ཏེ་ཚེ་དེ་ནི་ང་དང་འདི་ཡིན་འགྲོ་ཚེ་ཕྱི་མ་ཡིན་འགྲོ་འོ་ད་དེ་བས་ཁ་ང་དང་འབྲས་བུ་གནས་སྐབས་པའི་བདེ་བ་འབྱུང་ཅེས་དང་། དེ་ནི་ང་དང་ནག་པོ་མི་དགེ་བའི་ལས་ལ་བརྟེན་ཏེ་ཚེ་འདི་ནང་ཕྱི་མ་གང་ནང་ག་རུ་ཡིན་ན་ཡང་འོ་ད་དེ་བས་ཁ་ང་དང་ཐག་བཅད་དེ་སྡུག་བསྔལ་ཅིག་འབྱུང་ཅེས་ཡིན་ཁན། དེ་ནི་མི་གཡོ་བའི་ལས་ཞུ་ཁན་བོ་ལ་བརྟེན་ཏེ་དེ་ནི་ང་དང་ཁམས་གོང་མ་གཟུགས་ཁམས་དང་གཟུགས་མེད་ལའང་སྐྱེ་བ་ལེན་ཅེས་ཡོད་ཁན་དེ་ན་ནང་དེ་ནི་ང་དང་དག་ས་འདོད་པ་ཁམས་ཡིན་ནའང་འོ་ད་ང་དང་སྐྱེ་བ་ལེན་ཅེས་ཅན་ཀུན་དེ་ཀུན་གཙོ་བོ་དེ་ནི་ག་ཟུག་ང་དང་རྒྱལ་ལ་རི་ག་འབྲས་བུ་བཟང་པོ་རྒྱལ་ལ་ཞིག་ཡོད་ན་དེ་བོ་རྒྱུ་རྒྱལ་ལ་ཞིག་བསགས་ཏེ་ཡོད་ཁན་བེ་བཞག་སྟེ་ནོག། དེ་ནི་དེ་ཙམ་ཞིག་ང་དང་སྐྱིད་པོ་མེད་པར་སྡུག་བསྔལ་རྐྱང་ཡོང་བ་ན་དེ་ནི་རྒྱུ་ཀ་བོ་ཁྱེར་ཏེ་ན་ང་དང་ད་མི་དགེ་བའི་རྐྱེན་བཅོས་ཏེ་ཡོངས་ཏེ་ནོག། འོ་ད་དོན་དག་གཙོ་བོ་ཅི་ཡིན་ན་མེད་ན་ང་དང་ད་དག་ས་ཡི་ཁ་ཟག་བཅས་ཉེར་ལེན་གྱི་ཕུང་པོ་ཙོགས་ཤིག་ཡིན་ན་ཡང་རྒྱུ་ཀུན་འབྱུང་བདེན་པ་དེ་ལ་བརྟེན་ཏེ་ཡོངས་ཏེ་ཡིན་ནོག་བསམ་ཁན། འོ་ད་དེ་ཀུན་ལ་ང་དང་ལས་འབྲས་ལ་ཡིད་ཆེས་པའི་གི་དད་པ་སྐྱེ་ཟེར་ཁན་དེ་བོ་ལ་དེ་ནི་ཡིད་ཆེས་ཀྱི་དད་པ་ཟེར་ཏེ་ཞུ་བ་ནོག་ཞུ་ནོག། འོ་དེ་སོང་པ་སང་ད་ང་དང་ཚང་མའི་སང་དེ་ནི་ང་དང་དད་པ་ཅིག་གཅིག་པོ་ཡིད་ཆེས་ཀྱི་དད་པ་ཟེར་ཁན་བོ་ཡིན་ནོག་གསུངས་ཟེར་ཏེ་ད་དད་པ་གསུམ་མི་ནང་ནས་དང་པོ་མང་ཉུང་ཅིག་ཞུ་གྲུབ་སྟེ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།